ທ່ານພະອາຈານໝັ້ນ ໄດ້ກາບສັກກາລະສົບຄູອາຈານຂອງທ່ານ ທີ່ໄປລະສັງຂານທີ່ວັດອຳມາດ ນະຄອນຈຳປາສັກ ປະເທດລາວ. ເມື່ອເວລາຕໍ່ມາກໍເລີຍພະອາຈານສິງ ຂັດຕິຍາຄະໂມ ຢູ່ວັດແສນສຳລານ ເອົາລົດລົງໄປນະຄອນປາສັກ ຫົນທາງລົດກໍບໍ່ດີແລ້ວ ຫົນທາງລົດທາງເສີກນັ້ນ ອັນຍີ່ປຸ່ນເຮັດເອົາຂອນຂວ້າງໄປຈັ່ງຊີ້ກໍມີ ທາງນີ້ບໍ່ໄດ້ປູ ອັນຫ້ວຍຮ່ອງນ້ອຍໆນັ້ນນະ ໂອ້ຍ ກໍຍາກ ກໍເລີຍໄປແລ້ວ ກໍເລີຍໄປຂໍເອົາສົບນີ້ມາ ກໍອ້າງອີງເຖິງສະຖານະການບ້ານເມືອງບໍ່ປົກກະຕິ ຄາວນັ້ນຍີ່ປຸ່ນຍອມສົງຄາມແລ້ວ ຈັກເຂົາຊິໃຫ້ໄທນີ້ກັບຄືນບໍ່ ຫຼືວ່າຊິຍັງໃຫ້ໄທຄອບຄອງຕໍ່ໄປ ເຂົາກຳລັງເຈລະຈາກັນຂຸ້ນຂ້ຽວ ທາງທະຫານກໍຍັງຕຶງຢູ່ ອາຈານສິງ ກໍອາໄສເຫດການອັນນັ້ນວ່າ ຖ້າຢູ່ນີ້ແຫຼະ ສົບຄູບາອາຈານແລ້ວ ບໍ່ໄດ້ທຳບໍ່ໄດ້ບຸນ ຄັນແມ່ນບ້ານເມືອງບໍ່ແລ້ວ ເຮັດນີ້ອາດຕະມາຂໍເອົາສົບຄູບາອາຈານໄປປະດິດສະຖານໄວ້ທີ່ວັດບູລະພາ ນະ ຊາວຈຳຄອນຈຳປາສັກກໍເຫັນດີ ອາຈານສິງກໍເລີຍເອົາໃສ່ລົດຂຶ້ນມາ ມາເອົາເກັບສົບໄວ້ທີ່ວັດບູລະພາ ເປັນທີ່ສັກກາລະບູຊາຂອງສິດລູກຫາຢູ່ຫັ້ນ.